ܐܝܬ ܠܗ ܠܘܪܐ، ܐܡܪܢ ܠܘܟܘܢ ܡܠܘܐ ܡܢܝܘܬܐ، ܣܕܪܐ ܬܫܥܝܐ. ܡܛܝܐ ܠܢ موضوع ܬܠܬܐ ܡܢ ܡܠܘܐܐ ܕ5/3، ܐܝܬܠܢ ܬܚܒܬܐ ܕܝܘܪܟܐ ܓܘ ܡܬܠܬܐ. ܐܝܬܠܘܟ ܛܘܦܣܐ ܗܘܡܪܐ ܠܘܟ ܬܪܝ ܐܠܥ̈ܐ ܓܘ ܡܬܠܬܐ، ܝܘܪܟܝܗܝ ܝܠܗ 6 ܣܢܬܝܡܬܪ̈ܐ ܘ11 ܣܢܬܝܡܬܪ̈ܐ. ܐܫܟܚ ܡܬܚܐ ممكن ܠܝܘܪܟܐ ܕܐܠܥܐ ܬܠܝܬܝܐ. ܗܘ ܝܕܥܚ ܡܬܠܬܐ ܐܝܬܠܢ ܬܠܬܐ ܝܘܪܟܐ ܕܠܡܬܠܬܐ. ܗܘ ܡܢ ܕܐܢܝ ܬܠܬܐ ܝܘܪܟܐ ܕܐܠܥ̈ܐ ܕܡܬܠܬܐ ܗܘ ܝܗܒܠܢ ܒܣ ܬܪܝ. زين، ܐܢܐ ܡܨܢ ܝܕܥܢ ܝܘܪܟܐ ܕܐܠܥܐ ܬܠܝܬܝܐ ܟܡܐ ܝܠܗ؟ ܠܐ، ܒܣ ܡܨܚ ܝܕܥܚ ممكن ܝܠܗ ܓܘ ܟܡܐ، ܓܘ ܡܬܚܐ ܕܟܡܐ ܡܢܦܠ. ܐܘܐ ܝܘܪܟܐ ܕܐܠܥܐ ܬܠܝܬܝܐ ممكن ܝܠܗ ܓܘ ܡܘܕܝ ܡܬܚܐ ܢܦܠ، ܝܥܢܝ ܐܝܢܝ ܡܬܚܐ، مثلا ܐܡܪܚ ܡܢ 2 ܗܠ 6، ممكن ܗܘܐ ܡܢ 2 ܝܘܪܟܐ ܕܝܗ ܗܠ 6، ܐܘ مثلا ܦܠܛ ܠܘܟ ܡܢ 10 ܗܠ 17. ܦܕܐܟܝ ܡܦܠܛܚ ܠܗ ܐܘܐ ܡܬܚܐ؟ ܐܚܢܝ ܐܝܬܠܢ قانون ܗܘ ܡܪܐ ܓܘ ܡܬܠܬܐ، 100 ܓܘ 100، ܟܘܢܫܐ ܕܬܪܝ ܐܠܥ̈ܐ، ܟܘܢܫܐ ܕܬܪܝ ܐܠܥ̈ܐ ܓܘ ܕܝܗ، ܟܠ ܬܪܝ ܐܠܥ̈ܐ ܡܓܡܥܬ ܠܗ، ܐܘ ܩܕܡܝܐ ܡܢ ܕܗܘ ܬܪܝ، ܐܘ ܬܪܝ ܡܢ ܕܗܘ ܬܠܬܐ، ܐܘ ܩܕܡܝܐ ܡܢ ܕܗܘ ܬܠܬܐ، لازم ܦܠܛ ܠܘܟ ܪܒ ܡܢ ܐܠܥܐ ܦܝܫܢܐ ܐܘ ܐܠܥܐ ܬܠܝܬܝܐ. ܦܡܦܠܚܚ ܗܘ قانون ܓܘ ܫܪܝܬܐ ܕܐܘܐ ܫܘܐܠܐ. ܐܢ ܐܬܚ ܚܙܚ، ܠܝܬܠܢ ܐܠܥܐ ܬܠܝܬܝܐ، ܦܩܕܡ ܟܠ ܡܢܕܝ لازم ܐܡܪܬ ܚܫܘ، ܐܬܝ ܚܫܒܬ ܝܘܪܟܐ ܕܐܠܥܐ ܬܠܝܬܝܐ ܫܘܐ ܠܗ ܣܡܟܬ. ܐܬܝ ܚܫܘ ܠܗ ܣܡܟܬ، ܒܥܝܬ ܨܕܐ ܒܥܝܬ ܥܝܢ ܒܟܝܦܘܟ ܝܠܗ. ܕܐܬܚ ܐܘ ܩܕܡܝܐ ܟܡܐ ܝܠܗ؟ 6. ܡܓܡܥܝ 6 ܝܬܪ 11، لازم ܦܠܛ ܪܒ ܡܢ ܟܡܐ؟ ܡܢ ܣܡܟܬ، ܡܢ ܐܠܥܐ ܬܠܝܬܝܐ. ܗܪ ܗܕܟ ܐܝܬܠܢ ܐܠܥܐ ܩܕܡܝܐ، ܐܢ ܡܓܡܥܚ ܠܗ ܡܢ ܐܠܥܐ ܬܠܝܬܝܐ ܣܡܟܬ، لازم ܦܠܛ ܠܝ ܒܘܫ ܓܘܪܐ ܡܢ ܐܠܥܐ ܬܪܝܢܐ، ܘܟܡܐ ܝܠܗ ܝܘܪܟܐ ܕܝܗ؟ 11. ܗܪ ܗܕܟ ܐܢ ܐܬܐ ܠܝ ܡܓܘܡܥ ܠܝ 6، ܦܚܠܬܐ، 11، ܐܠܥܐ ܬܪܝܢܐ ܡܢ ܐܠܥܐ ܬܠܝܬܝܐ، لازم ܦܠܛ ܠܝ ܒܘܫ ܓܘܪܐ ܡܢ ܐܠܥܐ ܦܝܫܢܐ، ܘܐܝܢܝ ܝܠܗ؟ 6 ܝܠܗ ܝܘܪܟܐ ܕܝܗ. ܐܟܐ 6 ܝܬܪ، ܕܐܬܚ ܟܠ ܡܬܦܪܫܢܬܐ ܫܪܚ ܠܗ ܒܚܘܕܐ. ܙܝܬܘ ܩܡ ܦܪܫܢܝ. 6 ܝܬܪ 11، 17، ܒܘܫ ܓܘܪܬܐ ܝܠܗ ܡܢ ܣܡܟܬ. ܦܪܩ ܠܗ. ܦܘܠܛ ܠܢ ܫܘܝܘܬܐ ܕܣܡܟܬ، ܐܘ ܠܐ ܝܠܗ ܫܘܝܘܬܐ ܕܣܡܟܬ، ܣܡܟܬ ܝܠܗ ܡܢܝܢܐ ܒܘܫ ܙܘܪܐ ܡܢ 17. ܦܪܩ ܠܗ. 6 ܝܬܪ ܣܡܟܬ ܪܒܝ ܝܠܗ ܡܢ 11، ܡܬܦܪܫܢܬܐ ܝܠܗ، لازم ܣܡܟܬ ܦܝܫܐ ܒܚܘܕܐ ܕܝܗ ܓܘ ܝܡܝܢܐ. ܦܩܕ ܦܪܩܚ ܡܢ 6، ܡܒܨܪܚ 6 ܡܢ ܝܡܝܢܐ، ܘܡܒܨܪܚ ܡܢ 6 ܡܢ ܨܘܒܐ ܣܡܠܐ. 6 ܒܨܪ 6، 0، ܣܡܟܬ ܪܒܝ ܝܠܗ، 11 ܒܨܪ 6 ܝܠܗ 5. 5. ܕܐܬܚ ܠܐܟܐ، ܐܝܬܠܝ 11 ܝܬܪ ܣܡܟܬ ܪܒ ܡܢ 6. ܩܕ ܣܡܟܬ ܦܝܫܐ ܒܚܘܕܐ ܕܝܗ، ܫܪܚ ܠܗ ܡܬܦܪܫܢܬܐ، ܦܪܩܚ ܡܢ 11. ܒܨܪ 11 ܬܪܘܝ ܨܘܒ̈ܐ. 11 ܒܨܪ 11، 0، ܣܡܟܬ ܦܝܫܐ ܪܒ ܡܢ ܟܡܐ؟ 6. ܒܨܪ 11، طبعا 11 ܒܘܫ ܓܘܪܬܐ ܝܠܗ ܡܢ 6، ܦܫܩܠܚ ܝܕܥܬ ܕܗܘ ܓܘܪܐ، ܓܠܘܙܐ، ܗܘ ܓܘܪܐ ܒܨܪ ܡܢ ܕܗܘ ܙܥܘܪܐ، 11 ܒܨܪ 6، 5. ܐܘܐ ܦܐܫ ܫܒܝܩܐ، ܕܠܐ ܡܘ ܦܐܫ ܫܒܝܩܐ ܐܘܐ؟ ܣܒܒ ܝܘܪܟܐ ܕܐܠܥܐ، ܟܡܐ ܕܟܝܠܝܬܘ ܝܘܪܟܐ، ܝܘܪܟܐ ܠܐ ܒܪܝܐ ܗܘܐ ܡܢܝܢܐ ܓܠܘܙܐ. ܝܘܪܟܐ ܐܢܢܩܝܐ ܝܠܗ ܣܝܘܡܐ. ܠܐ ܒܪܝܐ ܗܘܐ ܠܢ ܓܠܘܙܐ. ܦܐ ܐܝܐ ܐܝܟܢܝܘܬܐ ܦܝܫܐ ܫܒܝܩܬܐ. ܕܐܬܚ ܟܬܒܚ ܡܬܚܐ ܕܝܘܪܟܐ ܕܐܠܥܐ ܬܠܝܬܝܐ. ܡܬܚܐ ܡܘܡܟܢܝܐ ܠܝܘܪܟܐ ܕܐܠܥܐ ܬܠܝܬܝܐ ܡܘ ܒܗܘܐ؟ ܣܡܟܬ ܡܬܒ ܠܗ ܒܦܠܓܐ. ܣܡܟܬ ܡܬܒ ܙܥܘܪ ܪܒ. ܣܡܟܬ ܒܘܫ ܓܘܪܬܐ ܝܠܗ ܡܢ ܕܐܢܝ، ܐܟܐ ܒܫܩܠܚ ܕܝ ܐܘܐ ܫܒܩܚ ܠܗ. ܣܡܟܬ ܒܘܫ ܓܘܪܬܐ ܝܠܗ ܡܢ ܕܐܢܝ، ܡܢ 5. ܣܡܟܬ ܒܘܫ ܙܥܘܪܬܐ ܝܠܗ ܡܢ ܕܐܢܝ، ܡܢ 17. إذن ܝܘܪܟܐ ܕܐܠܥܐ ܬܠܝܬܝܐ ممكن ܝܠܗ ܗܘܐ بين 5 ܘ17. ܝܥܢܝ ܝܘܪܟܐ ܕܐܠܥܐ ܬܠܝܬܝܐ ܒܪܝܐ ܗܘܐ 6، ܒܪܝܐ ܗܘܐ 6.1، ܒܪܝܐ ܗܘܐ 6.11، ܐܘ 7، ܐܘ 8، ܐܘ 9، ܐܘ 10، ܗܠ ܟܡܐ ܡܨܚ ܝܘܪܟܐ ܕܐܠܥܐ ܬܠܝܬܝܐ ܗܘܐ ܠܢ؟ ܗܠ 17. إذن ܡܬܚܐ ܕܝܘܪܟܐ ܕܢܦܠ ܐܠܥܐ ܬܠܝܬܝܐ ܓܘ ܕܝܗ ܝܠܗ بين 5 ܘ17. ܝܠܗ بين 5 ܘ17. ܐܘ ܡܨܝܬܘܢ ܡܬܚܐ ܟܬܒܝܬܘܢ ܠܗ بالعكس، ܐܢܐ ܟܬܝܒ ܠܝ ܡܢ ܙܥܘܪܐ ܠܓܘܪܐ، ܐܘ ܡܨܝܬܘܢ ܡܐܟ ܕܟܬܝܒܐ ܟܬܒܐ 17 ܦܝܫܐ ܪܒ ܡܢ ܣܡܟܬ، ܘܣܡܟܬ ܪܒ ܡܢ 5. نفس ܡܢܕܝ ܝܠܗ. ܚܙܝܐ ܝܬܘܢ ܙܥܘܪ ܦܘܡܐ ܕܠܐ ܕܐܢܝ ܝܠܗ ܦܬܝܚܐ بين 5 ܘܣܡܟܬ ܠܣܡܟܬ. ܐܦ ܐܟܐ ܦܘܡܐ ܕܠܐ ܕܐܢܝ ܝܠܗ ܦܬܝܚܐ بين ܣܡܟܬ ܘ5 ܕܠܣܡܟܬ. نفس ܡܢܕܝ ܝܠܗ. ܬܐ ܠܐ ܚܠܛܝܬܘܢ. ܒܐܬܚ ܐܝܬܠܢܝ ܕܘܪܫܐ ܕ5، 3، ܐܝܬܠܢ ܬܪܝ ܐܠܥ̈ܐ ܓܘ ܡܬܠܬܐ، ܝܘܪܟܝܗܝ ܝܠܗ 11.4 ܣܢܬܝܡܬܪ̈ܐ ܘ12 ܣܢܬܝܡܬܪ̈ܐ ܝܗܝܒܐ ܝܠܗ. ܐܡܪܐ ܠܘܟ ܐܫܟܚ ܡܬܚܐ ܡܘܡܟܢܝܐ ܕܠܐ ܝܘܪܟܐ ܕܐܠܥܐ ܬܠܝܬܝܐ. ܝܘܪܟܐ ܕܐܠܥܐ ܬܠܝܬܝܐ ܠܐ ܝܗܒܠܗ، ܐܚܢܝ ܒܥܝܢ ܦܠܛܚ ܠܗ ܓܘ ܚܕ ܡܬܚܐ. ܕܐܟܝ ܡܦܠܛܚ ܠܗ؟ ܐܟܐ ܫܩܠ ܠܢܝ ܡܢܝܢ̈ܐ ܟܝܢܝ̈ܐ ܝܗܘܐ، ܐܟܐ ܐܝܬܠܢܝ ܡܢܝܢ̈ܐ ܥܣܪܝ̈ܐ، ܚܙܚ ܕܐܟܝ ܫܪܚ ܠܗ ܐܦ ܐܢܐ. ܚܫܒܚ ܐܦ ܐܟܐ، ܚܫܘ ܝܘܪܟܐ ܕܐܠܥܐ ܬܠܝܬܝܐ ܣܡܟܬ. ܕܐܬܚ ܡܓܡܥܚ ܐܘ ܩܕܡܝܐ ܡܢ ܕܗܘ ܬܪܝ، ܠܙܡ ܦܠܛ ܒܘܫ ܓܘܪܐ ܡܢ ܕܗܘ ܐܠܥܐ ܬܠܝܬܝܐ. ܡܢ ܐܠܥܐ ܩܕܡܝܐ، لأن ܐܟܐ ܠܐ ܐܡܪ ܠܢܝ ܐܪܐ ܐܢܐ ܐܠܥ̈ܐ ܕܡܬܠܬܐ ܝܠܗ ܐܘ ܠܐ. ܗܘ ܗܘ ܐܡܪ ܠܘܟ ܐܢܐ ܐܠܥ̈ܐ 100 ܓܘ 100 ܕܡܬܠܬܐ ܝܠܗ. فأكيد ܟܘܢܫܐ ܕܟܠ ܬܪܝ ܐܠܥ̈ܐ ܓܘ ܕܝܗ ܦܠܛ ܪܒ ܡܢ ܐܠܥܐ ܬܠܝܬܝܐ. ܒܣ ܗܘܚ ܡܦܠܘܛܐ ܝܘܪܟܐ ܕܐܠܥܐ ܬܠܝܬܝܐ ܓܘ ܕܐܢܝ ܡܬܚܐ ܢܦܠ. ܦܐ ܐܘ ܩܕܡܝܐ ܬܪܬܪܝܢܐ ܠܙܡ ܦܠܛ ܠܝ ܪܒ ܡܢ ܐܠܥܐ ܬܠܝܬܝܐ ܘܝܠܗ ܣܡܟܬ. ܐܝܐ ܚܕ ܐܝܟܢܝܘܬܐ. ܐܝܟܢܝܘܬܐ ܬܪܝ، ܝܘܪܟܐ ܕܐܠܥܐ ܩܕܡܝܐ ܝܬܪ ܬܠܝܬܝܐ ܠܙܡ ܦܠܛ ܠܝ ܪܒ ܡܢ 12 ܡܢ ܐܠܥܐ ܬܪܝܢܐ. ܗܪ ܗܕܟ ܝܘܪܟܐ ܕܐܠܥܐ ܬܪܝܢܐ 12 ܝܬܪ ܝܘܪܟܐ ܕܐܠܥܐ ܬܠܝܬܝܐ ܠܙܡ ܦܠܛ ܠܝ ܪܒ ܡܢ ܐܠܥܐ ܩܕܡܝܐ. ܐܬܚ ܟܠ ܡܬܦܪܫܢܬܐ ܫܪܚ ܠܗ. 11.4 ܝܬܪ 12، ܐܟܐ ܐܝܬܠܝ point، ܐܟܐ ܠܝܬܠܝ، ܡܙܝܕܢ ܦܪܘܫܐ. ܟܡܐ ܡܢܝܢܐ ܐܝܬܠܢ ܐܟܐ ܩܕܡ ܦܪܘܫܐ؟ ܚܕ، ܐܟܐ ܠܝܬܠܢܝ، ܦܡܙܝܕܚ 0 ܘܐܬܚ ܡܓܡܥܚ. 4 ܝܬܪ 0 4، ܦܪܘܫܐ ܒܨܠܐ، ܦܠܛܐ ܠܘܟ 11 ܝܬܪ 12، ܦܠܛܐ 23.4، ܪܒ ܝܠܗ ܡܢ ܣܡܟܬ. إذن ܣܡܟܬ ܝܠܗ ܡܢܝܢܐ ܒܘܫ ܙܘܪܐ ܡܢ 23.4. ܕܐܬܚ ܫܪܚ ܐܘܐ ܐܚܪܢܐ، ܐܝܬܠܢܝ 11.4 ܓܪܓ ܦܪܩܚ ܡܢܗ ܓܘ ܕܐܝܐ ܡܬܦܪܫܢܬܐ ܕܣܡܟܬ ܦܝܫܐ ܓܘ ܨܘܒܐ ܕܝܡܝܢܐ ܒܚܘܕܐ، ܝܬܪ ܝܠܗ، ܦܡܒܨܪܚ 11.4 ܡܢ ܨܘܒܐ ܝܡܝܢܐ، ܗܪ ܗܕܟ ܡܒܨܪܚ 11.4 ܡܢ ܨܘܒܐ ܣܡܠܐ. 11.4 ܒܨܪ ܓܢܐ ܕܝܗ 0، ܦܝܫܐ ܣܡܟܬ ܪܒ ܡܢ. ܐܟܐ ܠܝܬܠܝ ܦܪܘܫܐ، ܦܡܙܝܕܢ ܦܪܘܫܐ ܘܡܙܝܕܢ 0، لأن ܐܝܬܠܝ ܚܕ ܡܢܝܢܐ ܐܟܐ ܩܕܡ ܦܪܘܫܐ، ܠܙܡ ܐܦ ܐܟܐ ܗܘܐ ܠܝ. 12 ܒܨܪ 11.4 ܒܪܝܐ. 0 ܒܨܪ 4 ܠܐ ܗܘܝܐ، ܒܫܩܠܢ ܡܢ ܬܪܝ ܦܝܫܐ ܚܕ، 0 ܦܐܫ 10، 10 ܒܨܪ 4 6، ܦܪܘܫܐ، ܚܕ ܒܨܪ ܚܕ 0، ܚܕ ܒܨܪ ܚܕ 0. إذن 0.6. إذن ܣܡܟܬ ܝܠܗ ܟܠܗ ܡܢܝܢܐ ܕܝܠܗ ܒܘܫ ܓܘܪܐ ܡܢ 0.6. ܕܐܬܚ ܠܐܘܐ ܐܚܪܢܐ، ܐܦ ܐܟܐ ܕܡܦܠܛܚ ܫܘܝܘܬܐ ܕܣܡܟܬ ܦܪܩܚ ܡܢ 12. ܡܒܨܪܚ 12 ܡܢ ܝܡܝܢܐ ܘܡܒܨܪܚ 12 ܡܢ ܣܡܠܐ. 12 ܒܨܪ 12 0، ܣܡܟܬ ܪܒ ܝܠܗ ܡܢ. ܐܟܐ ܚܕ ܣܝܘܡܐ ܝܠܗ، ܚܕ ܓܠܘܙܐ ܝܠܗ، ܡܬܢ ܦܪܘܫܐ، ܐܟܐ ܐܝܬܠܢ ܚܕ ܡܢܝܢܐ ܩܕܡ ܦܪܘܫܐ، ܡܙܝܕܢ 0. ܚܕ ܣܝܘܡܐ، ܚܕ ܓܠܘܙܐ، ܫܩܠܚ ܝܕܥܐ ܕܗܘ ܓܘܪܐ ܘܓܠܘܙܐ، لأن ܡܢܝܢܐ ܓܠܘܙܐ ܒܘܫ ܓܘܪܐ ܝܠܗ، ܗܘ ܓܘܪܐ ܡܒܨܪܢܗ ܡܢ ܕܗܘ ܙܥܘܪܐ. ܝܥܢܝ ܕܝܗ 12.0 ܡܒܨܪܚ ܠܗ ܡܢ 11.4. 0 ܒܨܪ 4 ܠܐ ܒܪܝܐ، ܒܫܩܠܢ ܚܕ ܡܢ ܬܪܝ ܦܝܫܐ ܚܕ، 0 ܦܝܫܐ 10، 10 ܒܨܪ 4 6، ܦܪܘܫܐ، ܚܕ ܒܨܪ ܚܕ 0 ܘܚܕ ܒܨܪ ܚܕ 0، إذن 0.6 ܓܠܘܙܐ. ܐܘܐ ܐܡܪܝ ܐܠܘܟܘܢ ܦܐܫ ܫܒܝܩܐ، ܠܐ ܫܩܠܚ ܠܗ ܓܘ ܡܬܚܐ، ܣܒܒ ܝܘܪܟܐ ܕܐܠܥܐ ܠܐ ܒܪܝܐ ܗܘܐ ܡܢܝܢܐ ܓܠܘܙܐ. ܦܫܩܠܚ ܐܢܝ ܬܪܝ، ܐܢܐ ܬܪܝ. ܕܐܬܬ ܟܬܒܬ ܠܗ، ܡܘ ܟܬܒܚ؟ ܟܬܒܚ ܡܬܚܐ ܕܝܘܪܟܐ ܕܐܠܥܐ ܬܠܝܬܝܐ ܝܠܗ ܡܘܕܝ؟ ܟܬܒܬ ܣܡܟܬ ܪܒ ܐܘ ܙܥܘܪ ܙܥܘܪ. ܡܢܝܢܐ ܒܘܫ ܙܥܘܪܐ 0.6 ܝܢ 23.4، 0.6. ܙܝܬܘ ܣܡܟܬ ܒܘܫ ܓܘܪܬܐ ܝܠܗ ܡܢ 0.6، ܐܦ ܐܟܐ ܣܡܟܬ ܒܘܫ ܓܘܪܬܐ ܝܠܗ ܡܢ 0.6، ܘܣܡܟܬ ܒܘܫ ܙܥܘܪܬܐ ܝܠܗ ܡܢ 23.4. ܐܘ ܡܨܝܬܘܢ ܟܬܒܝܬܘܢ ܠܗ ܒܐܝܐ ܨܘܪܬܐ، ܣܡܟܬ ܒܦܠܓܐ، ܪܒ، ܪܒ، ܐܘܐ ܟܬܒܬ ܗܘ ܓܘܪܐ ܠܐ ܓܘܬܐ ܘܗܘ ܙܥܘܪܐ ܠܐ ܓܘܬܐ. ܦܐ ܝܢ ܗܕܟܐ ܝܢ ܒܐܝܐ ܨܘܪܬܐ ܝܢ ܒܐܝܐ ܨܘܪܬܐ ܒܐܬܐ ܠܘܟ ܡܬܚܐ ܕܝܘܪܟܐ ܕܐܠܥܐ ܬܠܝܬܝܐ ܓܘ ܕܐܘܐ ܡܬܠܬܐ، ܘ100 ܓܘ 100 ܐܘܐ ܡܬܠܬܐ ܝܠܗ ܡܬܠܬܐ، ܝܘܪܟܐ ܕܡܬܠܬܐ ܝܠܗ ܐܢܐ ܬܠܬܝܗܝ. ܕܐܬܚ ܦܪܩ ܠܢܝ ܐܢܐ موضوع. ܕܐܬܚ ܫܩܠܚ 5.4، ܕܡܝܘܬܐ ܕܡܬܠܬܐ. ܐܝܡܐ ܕܡܝ ܬܪܝ ܡܬܠܬ̈ܐ، ܐܝܡܐ ܐܝܬܠܢܝ ܚܡܟܡ ܚܬܝܬܝܬ̈ܐ ܘܡܚܘܝܢܝܬܐ، ܫܩܠܚ ܠܗ ܚܡܫܐ ܐܪܒܥܐ، ܕܡܝܘܬܐ ܕܡܬܠܬ̈ܐ، ܦܪܬ 198، ܫܩܠܚ موضوع ܩܕܡܝܐ، ܐܝܬܠܢ ܡܦܠܚܬܐ ܚܬܝܬܐ ܕܕܡܝܘܬܐ ܙܝܢ ܙܝܢ. ܫܩܠܚ ܛܘܦܣܐ ܐܠܐ ܕܝܗ، ܐܡܪܐ ܡܢܗܪ ܠܡܐ ܕܡܝ ܬܪܝ ܡܬܠܬ̈ܐ. ܐܢܝ ܡܬܠܬ̈ܐ ܡܨܚ ܪܣܡܚ ܠܗܝ. ܦܬܚ ܐܝܬܠܢܝ ܕܡܝܘܬܐ ܕܡܬܠܬ̈ܐ. ܐܝܡܐ ܬܪܝ ܡܬܠܬ̈ܐ ܗܘܝ ܕܡܝܝܐ. ܐܝܬܠܢܝ ܚܬܝܬܐ ܩܡ ܛܘܦܣܚ ܚܕ، ܟܬܝܒܬܐ ܝܠܗ ܓܘ ܦܪܬ 198 ܩܡ ܛܘܦܣܚ ܚܕ. ܗܘ ܐܡܪܐ ܚܬܝܬܐ ܕܕܡܝܘܬܐ ܕܙܘܝܬ̈ܐ ܘܩܪܝ ܠܗ ܙܝܢ ܙܝܢ، ܝܥܢܝ ܬܪܝ ܙܘܝܬ̈ܐ ܗܘܐ ܠܢܝ. ܐܡܪܐ ܝܠܗ ܚܬܝܬܐ، ܐܢ ܥܡܨܠܗ ܬܪܝ ܙܘܝܬ̈ܐ ܡܢ ܡܬܠܬܐ ܥܡ ܬܪܝ ܙܘܝܬ̈ܐ ܡܢ ܡܬܠܬܐ ܐܚܪܢܐ، ܐܢܐ ܬܪܝ ܡܬܠܬ̈ܐ ܡܘ ܒܗܘܝ؟ ܕܡܝܝܐ. ܝܥܢܝ ܐܝܬܠܝ ܬܪܝ ܡܬܠܬ̈ܐ، ܕܐܡܪܢ ܟܠ ܡܬܠܬܐ ܐܝܬ ܒܗ ܬܠܬܐ ܙܘܝܬ̈ܐ. ܠܐ ܐܡܪܚ ܐܢܐ ܬܠܬܐ ܙܘܝܬ̈ܐ ܠܙܡ ܥܡܨܝ ܡܢ ܕܐܢܐ ܬܠܬܐ ܙܘܝܬ̈ܐ، ܠܐ. ܐܢ ܬܪܝ ܙܘܝܬ̈ܐ ܡܢ ܕܗܘ ܡܬܠܬܐ ܩܕܡܝܐ ܥܡܨܠܗ ܥܡ ܬܪܝ ܙܘܝܬ̈ܐ ܡܢ ܕܗܘ ܡܬܠܬܐ ܬܪܝܢܐ، ܝܥܢܝ ܡܫܘܚܬܐ، ܡܘܕܝ ܡܥܢܝܐ ܕܥܡܨܠܗ؟ ܝܥܢܝ ܡܫܘܚܬܐ ܕܙܘܝܬ̈ܐ ܬܪܝ ܡܢ ܕܐܢܐ ܙܘܝܬ̈ܐ ܕܗܘ ܡܬܠܬܐ ܩܕܡܝܐ ܗܘܝ ܫܘܐ ܡܢ ܡܫܘܚܬܐ ܕܙܘܝܬ̈ܐ، ܬܪܝ ܙܘܝܬ̈ܐ ܡܢ ܡܬܠܬܐ ܬܪܝܢܐ. ܦܐ ܐܝܐ ܝܠܗ ܚܬܝܬܐ ܕܝܢܝ، ܠܙܡ ܬܪܝ ܙܘܝܬ̈ܐ ܡܢ ܡܬܠܬܐ ܩܕܡܝܐ ܥܡܨܝ ܥܡ ܬܪܝ ܙܘܝܬ̈ܐ ܡܢ ܡܬܠܬܐ ܬܪܝܢܐ. ܐܡܪܐ ܡܢܗܪ ܠܡܐ ܕܡܝ ܬܪܝ ܡܬܠܬ̈ܐ. ܐܝܢܝ ܡܬܠܬܐ ܝܠܗ ܩܕܡܝܐ؟ ܐܝܬܠܢܝ ܡܬܠܬܐ ܩܕܡܝܐ ܡܝܡ ܠܡܕ ܟܦ، ܐܘ ܡܬܠܬܐ ܩܕܡܝܐ، ܡܬܠܬܐ ܬܪܝܢܐ ܡܝܡ ܓܡܠ ܕܠܬ. ܠܡܘܕܝ ܕܡܝ ܐܢܐ ܬܪܝ ܡܬܠܬ̈ܐ؟ ܗܘ ܝܗܒܠܢܝ ܐܘܐ ܣܗܡܐ ܠܐܟܐ ܒܘܫ ܕܐܘܐ ܐܠܥܐ ܘܒܘܫ ܕܐܘܐ ܐܠܥܐ. ܡܘܕܝ ܡܥܢܝܐ ܕܐܢܐ ܣܗܡܐ؟ ܝܥܢܝ ܠܡܕ ܟܦ ܣܘܗܝܐ ܝܠܗ ܡܢ ܓܡܠ ܕܠܬ، ܐܝܐ ܝܗܘܐ ܓܘ ܪܫܡܐ. ܓܡܠ ܕܠܬ ܣܘܗܝܐ ܝܠܗ ܡܢ ܠܡܕ ܟܦ، ܐܝܐ ܝܗܘܐ ܓܘ ܪܫܡܐ. ܗܘ ܝܗܒܠܢ ܡܫܘܚܬܐ ܕܙܘܝܬ̈ܐ ܕܐܘܐ ܡܬܠܬܐ ܩܕܡܝܐ؟ ܠܐ. ܐܘܐ ܡܬܠܬܐ ܐܚܪܢܐ؟ ܠܐ. زين، ܐܢܐ ܡܐܝܟܐ ܒܝܕܥܢ ܐܢܝ ܬܪܝ ܡܬܠܬ̈ܐ ܝܠܗ ܓܘ ܕܐܘܐ، ܬܪܝ ܙܘܝܬ̈ܐ ܦܚܠܬܐ ܓܘ ܕܐܘܐ ܫܘܐ ܬܪܝ ܙܘܝܬ̈ܐ ܡܢ ܕܐܘܐ ܐܚܪܢܐ؟ ܐܝܬܠܢܝ ܚܬܝܬܐ ܘܡܚܘܝܢܝܬܐ ܡܘ ܝܐܡܪܐ؟ ܐܢ ܩܛܥ ܠܗ ܬܪܝܨܐ، ܐܘܐ ܩܛܥܢܐ ܝܠܗ، ܬܪܝ ܬܪܝܨܐ ܣܘܗܝܐ، ܡܬܪܨܝ ܠܢܝ ܬܪܝ ܙܘܝܬ̈ܐ ܡܬܚܠܦܢ̈ܐ. ܐܢܝ ܝܠܗ ܡܬܚܠܦܢ̈ܐ؟ ܐܢܐ ܬܪܝ ܬܪܝܨܐ، ܗܐ، ܐܗܐ. ܐܢܐ ܬܪܝ ܬܪܝܨܐ ܣܘܗܝܐ ܝܠܗ. ܗܘܠܗ ܩܛܝܥܐ ܠܗ ܓܡܠ ܟܦ. ܓܡܠ ܟܦ. ܡܬܘܪܨ ܠܗ ܬܪܝ ܙܘܝܬ̈ܐ ܡܬܚܠܦܢ̈ܐ. ܚܕ ܙܘܝܬܐ ܠܐ ܓܘܬܐ ܕܩܛܘܥܐ ܝܗܘܝܐ، ܐܚܪܬܐ ܠܐ ܓܘܬܐ ܐܚܪܬܐ ܡܢ ܩܛܘܥܐ، ܘܢܦܠܐ ܒܝܢ ܕܐܢܐ ܬܪܝ ܬܪܝܨܐ ܣܘܗܝܐ، ܘܠܐ ܗܘܝ ܫܘܘܝܬ̈ܐ، ܝܥܢܝ ܠܐ ܗܘܝ ܓܘܬܐ ܕܚܕܕܐ. ܚܕ ܠܐ ܓܘܬܐ ܡܢ ܩܛܘܥܐ، ܐܚܪܬܐ ܠܐ ܓܘܬܐ ܐܚܪܬܐ ܡܢ ܩܛܘܥܐ، ܘܓܘܝܐ ܒܝܢ ܕܐܢܐ ܬܪܝ ܬܪܝܨܐ ܣܘܗܝܐ ܩܪܝ ܠܗ ܬܪܝ ܙܘܝܬ̈ܐ ܡܬܚܠܦܢ̈ܐ. ܡܘ ܗܘܝ ܐܢܐ ܬܪܝ ܙܘܝܬ̈ܐ ܡܬܚܠܦܢ̈ܐ؟ ܫܘܝܐ ܥܡܝܨܐ ܗܘܝ. ܐܝܕܢ ܣܒܒ ܝܠܗ ܡܬܚܠܦܢ̈ܐ. ܦܐ ܒܐܡܪܚ ܐܝܐ ܙܘܝܬܐ ܕܓܡܠ ܥܡܨܬܐ ܝܠܗ ܥܡ ܙܘܝܬܐ ܟܦ. ܙܘܝܬܐ ܓܡܠ ܥܡܨܬܐ ܝܠܗ ܥܡ ܙܘܝܬܐ ܟܦ، ܣܒܒ ܟܠ ܬܪܝ ܙܘܝܬ̈ܐ ܡܬܚܠܦܢ̈ܐ ܡܘܕܝ ܗܘܝ؟ ܥܡܝܨܐ. ܗܪ ܗܕܟ ܕܝ ܐܢ ܫܩܠܢ بالعكس. ܐܝܬܠܝ ܐܢܐ ܬܪܝ ܬܪܝܨܐ ܣܘܗܝܐ ܝܠܗ، ܠܡܕ ܟܦ ܘܓܡܠ ܕܠܬ. ܕܝܗ ܩܛܘܥܐ ܕܝܗ ܐܝܢܝ ܝܠܗ؟ ܠܡܕ ܕܠܬ، ܗܘܠܗ ܩܛܥܐ ܠܗ. ܗܘܠܗ ܩܛܥܐ ܠܗ ܓܘ ܠܡܕ ܘܓܘ ܕܠܬ. ܡܬܪܨ ܠܝ ܡܘܕܝ؟ ܬܪܝ ܙܘܝܬ̈ܐ ܡܬܚܠܦܢ̈ܐ. ܐܝܢܝ ܝܠܗ ܬܪܝ ܙܘܝܬ̈ܐ ܡܬܚܠܦܢ̈ܐ؟ ܐܝܐ ܘܐܝܐ. ܝܥܢܝ ܙܘܝܬܐ ܠܡܕ ܘܕܠܬ. ܗܐ، ܐܗܐ ܬܘܕܚ ܠܗ ܒܚܕ ܪܢܓܐ. ܐܝܐ ܙܘܝܬܐ ܘܐܝܐ ܙܘܝܬܐ ܦܝܫܝ ܡܬܚܠܦܢ̈ܐ بالنسبة ܠܗܘ ܩܛܘܥܐ. ܬܪܝ ܬܪܝܨܐ ܣܘܗܝܐ، ܐܢ ܩܛܥ ܠܗ ܬܪܝܨܐ، ܬܪܝ ܬܪܝܨܐ ܣܘܗܝܐ، ܟܠ ܬܪܝ ܙܘܝܬ̈ܐ ܡܬܚܠܦܢ̈ܐ، ܡܘ ܒܗܘܝ؟ ܥܡܝܨܐ. ܐܝܕܢ ܗܪ ܗܕܟ ܡܨܚ ܐܡܪܚ ܙܘܝܬܐ ܕܠܬ، طبعا ܐܢ ܫܩܠ ܠܘܟ ܙܘܝܬܐ ܡܢ ܡܬܠܬܐ ܕܝܡܝܢܐ، ܠܙܡ ܐܦ ܐܚܪܢܐ ܡܢ ܡܬܠܬܐ ܝܡܝܢܐ ܡܫܪܬ ܠܗ. ܙܘܝܬܐ ܕܠܬ ܥܡܨܬܐ ܝܠܗ ܥܡ ܕܐܢܝ ܙܘܝܬܐ ܡܢ ܡܬܠܬܐ ܐܚܪܢܐ، ܥܡ ܠܡܕ ܐܦ ܗܝ نفس ܡܢܕܝ. ܣܒܒ ܟܠ ܬܪܝ ܙܘܝ̈ܬܐ ܡܬܚܠܦܢ̈ܐ ܡܘܕܝ ܗܘܝ؟ ܥܡܝܨ̈ܐ. ܘܡܘܕܝ ܐܡܪܢ ܚܬܝܬܐ ܕܙܘܝ̈ܬܐ ܐܘ ܡܚܘܝܢܝܬܐ ܕܙܘܝ̈ܬܐ ܡܬܚܠܦܢ̈ܐ؟ ܐܢ ܩܛܥ ܠܗ ܬܪܝܨܐ، ܬܪܝ ܬܪ̈ܝܨܐ ܣܘܗܝ̈ܐ، ܟܠ ܬܪܝ ܙܘܝ̈ܬܐ ܡܬܚܠܦܢ̈ܐ ܥܡܝܨ̈ܐ ܟܐ ܗܘܝ. ܐܟܐ، ܐܝܐ ܙܘܝܬܐ ܡܢ ܕܗܘ مثلث ܥܡܨ ܠܗ ܥܡ ܕܐܝܐ ܙܘܝܬܐ ܡܢ ܕܗܘ مثلث. إذن ܐܝܐ ܚܕܐ ܙܘܝܬܐ ܡܢ ܬܪܝ مثلث ܥܡܨ ܠܗ. ܗܪ ܗܕܟ ܕܠܬ ܥܡܨܬܐ ܝܠܗ ܡܢ ܠܡܕ. ܐܢܐ ܟܡܐ ܙܘܝ̈ܬܐ ܡܢ ܕܗܘ مثلث ܩܕܡܝܐ ܥܡܨ ܠܗ ܥܡ ܬܪܝ ܙܘܝ̈ܬܐ ܡܢ مثلث ܬܪܝܢܐ؟ ܬܪܝ ܒܬܪܝ. إذن ܡܘܕܝ ܐܡܪܐ ܚܬܝܬܐ ܕܕܡܝܘܬܐ؟ ܐܢ ܥܡܨ ܠܗ ܬܪܝ ܙܘܝ̈ܬܐ ܡܢ مثلث ܩܕܡܝܐ ܥܡ ܬܪܝ ܙܘܝ̈ܬܐ ܡܢ مثلث ܬܪܝܢܐ، ܒܬ ܗܘܝ ܐܢܐ ܬܪܝ مثلث̈ܐ ܡܘܕܝ؟ ܕܡܝܝܐ. إذن ܗܘܝ مثلثܐ، ܐܢܝ مثلثܐ، ܠܡܕ ܡܝܡ ܟܦ، ܕܡܝܝܐ، ܡܨܚ ܟܬܒܚ ܠܗ ܕܡܝܝܐ، ܕܡܝܝܐ ܝܠܗ ܡܢ مثلث ܐܚܪܢܐ، ܓܡܠ ܡܝܡ ܕܠܬ. ܣܒܒ ܐܝܬܠܢ ܚܬܝܬܐ ܕܕܡܝܘܬܐ، ܡܘܕܝ ܐܡܪܐ؟ ܙܘܝܬܐ، ܙܘܝܬܐ. ܐܢ ܥܡܨ ܠܗ ܬܪܝ ܙܘܝ̈ܬܐ ܡܢ مثلثܐ ܥܡ ܬܪܝ ܙܘܝ̈ܬܐ ܡܢ مثلث ܐܚܪܢܐ، ܐܢܐ ܬܪܝ مثلث̈ܐ ܡܘ ܒܗܘܝ؟ ܕܡܝܝܐ. ܐܘܐ ܛܘܦܣܐ ܕܝܢܝ. ܬܐ ܫܩܠܚ ܕܘܪܫܐ ܐܠܗ، ܕܘܪܫܐ 5/4، period 200. ܫܩܠܚ ܫܘܐܠܐ ܩܕܡܝܐ. ܡܢܗܪ ܥܠܬܐ ܕܕܡܝܘܬܐ ܕܬܪܝ مثلث̈ܐ. ܕܠܐ ܡܘܕܝ ܬܪܝ مثلث̈ܐ ܗܘܝ ܕܡܝܝܐ. ܐܘ ܩܕܡܝܐ، ܐܝܬܠܢ ܬܪܝ مثلث̈ܐ ܘܠܐ ܪܣܝܡ ܠܗ ܐܠܢܝ. ܦܐ ܢܘܢ ܗܘ. ܘܕܠܬ ܒܝܬ ܓܡܠ. ܗܘܠܝ ܝܗܒܠܢܝ ܓܘ ܟܠ مثلثܐ ܡܫܘܚܬܐ ܕܬܪܝ ܙܘܝ̈ܬܐ ܓܘ ܕܝܗ. ܐܟܐ ܗܘ ܝܗܒܠܝ ܦܐ ܘܗܘ، ܐܟܐ ܗܘ ܝܗܒܠܝ ܒܝܬ ܘܓܡܠ. ܐܢ ܚܝܠܚ ܒܬܪܝ مثلث̈ܐ، ܡܫܘܚܬܐ ܕܙܘܝܬܐ ܓܡܠ ܫܘܐ ܠܗ ܗܘ. ܡܫܘܚܬܐ ܕܙܘܝܬܐ ܓܡܠ ܫܘܐ ܠܗ ܗܘ، ܣܒܒ ܬܪܝ ܟܡܐ ܝܠܗ؟ 52. زين. ܝܢ ܡܦܠܛܝܬܘܢ ܕܠܬ، ܐܘ ܡܦܠܛܝܬܘܢ ܡܫܘܚܬܐ ܕܢܘܢ. ܣܒܒ ܐܢ ܝܕܥ ܠܘܟ ܢܘܢ، ܐܢ ܢܘܢ ܦܠܛ ܠܗ 81، ܝܥܢܝ ܐܦ ܢܘܢ ܘܒܝܬ ܡܘ ܒܗܘܝ؟ ܥܡܝܨ̈ܐ. ܐܘ ܡܦܠܛܬ ܕܠܬ، ܐܢ ܦܠܛ ܠܗ ܕܠܬ 47 ܡܢ ܦܐ، ܦܐ ܦܐ ܘܕܠܬ ܡܘ ܒܗܘܝ؟ ܥܡܝܨ̈ܐ. ܐܚܢܝ ܬܐ ܡܦܠܛܚ ܢܘܢ. ܓܘ مثلثܐ ܦܐ ܢܘܢ ܗܘ، ܓܘ مثلثܐ، ܫܪܝܬܐ، ܓܘ مثلثܐ ܦܐ ܢܘܢ ܗܘ، ܐܝܬܠܢ ܟܘܢܫ ܬܠܬ ܙܘܝ̈ܬܐ ܕܝܗ ܟܡܐ ܠܙܡ ܗܘܝ؟ 180. إذن ܢܘܢ، ܙܘܝܬܐ ܢܘܢ، ܝܬܪ ܙܘܝܬܐ ܗܘ، ܝܬܪ ܙܘܝܬܐ ܦܐ، ܫܘܐ 180، ܣܒܒ ܟܘܢܫܐ ܕܙܘܝ̈ܬܐ ܕܡܬܠܬܐ ܫܘܐ ܝܠܗ 180 ܕܪܓܐ. ܢܘܢ ܠܝܬܠܢ، ܐܚܢܝ ܒܥܝܚ ܡܦܠܛܚ ܠܗ، ܗܘ ܝܠܗ 52، ܦܐ ܝܠܗ 47، ܫܘܐ 180. ܓܡܥܚ 99 ܫܘܐ 180. ܩܕ ܦܪܩܚ ܡܢ 99 ܦܝܫܐ ܢܘܢ ܒܚܘܕܗ، ܡܒܨܪܚ 99 ܡܢ ܬܪܘܝ ܨܘܒ̈ܐ. ܦܢܘܢ ܫܘܐ ܝܠܗ ܟܡܐ؟ 81. إذن ܢܘܢ ܦܠܛ ܠܗ 81 ܕܪܓܐ. ܡܕܡ ܢܘܢ ܦܠܛ ܠܗ 81، ܡܢ ܕܐܢܝ ܝܠܗ ܥܡܨܬܐ ܡܢ ܡܬܠܬܐ ܐܚܪܢܐ؟ ܡܢ ܒܝܬ. إذن ܐܟܐ ܕܐܡܪܚ ܐܝܬܠܢ ܙܘܝܬܐ ܢܘܢ ܥܡܨܬܐ ܥܡ ܙܘܝܬܐ ܒܝܬ. ܘܗܪ ܗܕܟ، ܙܘܝܬܐ ܗܘ ܥܡܨܬܐ ܝܠܗ ܥܡ ܙܘܝܬܐ ܓܡܠ. ܒܗܘܝ ܬܪܘܝ ܡܬܠܬܐ، ܗܘܝ ܬܪܘܝ ܡܬܠܬܐ، ܦܐ ܢܘܢ ܗܘ، ܕܡܝܝܐ ܡܢ ܡܬܠܬܐ ܐܚܪܢܐ، ܕܠܬ ܒܝܬ ܓܡܠ، ܠܦܘܬ ܡܘܕܝ؟ ܠܦܘܬ ܚܬܝܬܐ ܕܕܡܝܘܬܐ ܙܘܝܬܐ ܙܘܝܬܐ. ܡܘ ܝܐܡܪܐ؟ ܐܢ ܥܡܨ ܠܗ ܬܪܝ ܙܘܝܬ̈ܐ ܡܢ ܡܬܠܬܐ ܥܡ ܬܪܝ ܙܘܝܬ̈ܐ ܡܢ ܡܬܠܬܐ ܐܚܪܢܐ، ܟܐ ܬܪܝ ܡܬܠܬܐ ܡܘ ܒܗܘܝ؟ ܕܡܝܝܐ. ܫܩܠܚ ܚܕ ܕܘܪܫܐ ܐܚܪܢܐ. ܫܩܠܚ ܚܕ ܕܘܪܫܐ ܐܚܪܢܐ، ܐܝܬܠܢ ܫܘܐܠܐ ܕܬܪܝ. ܐܝܬܠܢ ܐܘܐ ܪܘܫܡܐ. ܒܝܬ، ܪܝܫ، ܣܡܟܬ. ܐܝܬܠܢ ܡܬܠܬܐ ܐܚܪܢܐ ܕܒܝܫܐ ܐܒܗ. ܝܠܗ ܡܬܠܬܐ ܩܘܦ، ܣܡܟܬ، ܠܡܕ. زين. ܘܐܡܪܐ ܠܡܐ ܕܡܝ ܐܢܐ ܬܪܝ ܡܬܠܬ̈ܐ. ܚܝܪܚ ܒܐܢܐ ܬܪܝ ܡܬܠܬ̈ܐ، ܠܦܘܬ ܚܬܝܬܐ ܕܙܘܝܬܐ ܙܘܝܬܐ، ܠܙܡ ܬܪܝ ܙܘܝܬ̈ܐ ܡܢ ܕܐܘܐ ܡܬܠܬܐ ܙܥܘܪܐ ܗܘܝ ܥܡܝܣܐ ܥܡ ܬܪܝ ܙܘܝܬ̈ܐ ܡܢ ܕܐܘܐ ܡܬܠܬܐ ܓܘܪܐ. ܐܢ ܚܝܪܚ ܐܟܐ ܒܝܬ ܣܡܟܬ ܕܐܟܝ ܝܠܗ، ܡܢ ܪܝܫ ܠܡܕ، ܡܢ ܐܠܥܐ ܠܪܝܫ ܠܡܕ، ܙܩܝܦܐ ܝܠܗ ܥܡܗ. ܐܝܕܢ ܐܘܟܐ ܝܠܗ ܡܘܬܒܠܝ ܙܘܝܬܐ 90 ܝܠܗ. ܝܥܢܝ ܐܝܐ ܝܠܗ ܣܡܟܬ ܚܕ، ܚܫܘܠܗ ܣܡܟܬ ܚܕ. ܐܝܐ ܙܘܝܬܐ ܒܪܩܘܒܠ ܕܝܗ ܝܠܗ ܣܡܟܬ ܬܪܝ. ܐܢ ܝܠܗ ܐܝܐ ܥܠ ܚܕ ܚܛܐ ܬܪܝܨܐ، ܐܝܐ 90، ܐܝ ܚܪܬܐ ܟܡܐ ܒܬ ܗܘܝܐ؟ 90، ܕܠܐ ܡܘ 90 ܝܬܪ 90 ܣܒܒ 180، ܥܠ ܚܕ ܚܛܐ ܬܪܝܨܐ ܬܪܝ ܙܘܝܬ̈ܐ ܗܘܝ ܓܘܬܐ ܕܐܚܕܕܐ ܟܡܐ ܝܗܘܝ ܟܘܢܫܝܗܝ؟ 180. ܐܝܕܢ ܡܫܘܚܬܐ ܕܙܘܝܬܐ ܣܡܟܬ ܫܘܐ ܝܠܗ ܡܫܘܚܬܐ ܕܙܘܝܬܐ ܣܡܟܬ ܬܪܝ. ܡܫܘܚܬܐ ܕܙܘܝܬܐ ܣܡܟܬ ܚܕ ܥܡܝܣܬܐ ܝܠܗ ܥܡ ܡܫܘܚܬܐ ܕܙܘܝܬܐ ܣܡܟܬ ܬܪܝ، ܣܒܒ ܬܪܘܝܗܝ ܡܘܕܝ ܝܠܗܝ؟ ܙܩܝܦܐ ܝܠܗ. ܗܪ ܗܕܟ ܡܫܘܚܬܐ ܕܙܘܝܬܐ ܒܝܬ ܥܡܝܣܬܐ ܝܠܗ ܥܡ ܡܫܘܚܬܐ ܕܙܘܝܬܐ ܠܡܕ، ܘܕܚܙܝܐ ܡܘܬܒܠܝ ܚܕ ܚܛܐ ܒܘܫ ܒܝܬ، ܚܕ ܚܛܐ ܒܘܫ ܠܡܕ، ܝܥܢܝ ܥܡܝܣܐ ܝܠܗ. ܐܝܐ ܡܐܝܟܐ ܐܬܐ ܠܗ ܝܥܢܝ؟ ܐܝܗܝ ܗܘܐ ܓܘ ܪܘܫܡܐ. ܐܝܕܢ ܬܪܝ ܙܘܝܬ̈ܐ ܡܢ ܡܬܠܬܐ ܩܘܦ ܠܡܕ ܣܡܟܬ ܥܡܝܣܐ ܝܠܗ ܥܡ ܬܪܝ ܙܘܝܬ̈ܐ ܡܢ ܡܬܠܬܐ ܒܝܬ ܣܡܟܬ ܪܝܫ، ܒܗܘܝ ܐܢܐ ܬܪܝ ܡܬܠܬ̈ܐ ܕܡܝܘܝ. ܒܗܘܝ، ܫܩܠܚ ܪܢܓܐ ܐܚܪܢܐ، ܒܗܘܝ ܡܬܠܬܐ ܩܘܦ ܠܡܕ ܣܡܟܬ ܕܡܝܝܐ ܡܢ ܡܬܠܬܐ ܒܝܬ ܪܝܫ ܣܡܟܬ، ܣܒܒ ܚܬܝܬܐ ܕܡܝܘܬܐ، ܚܬܝܬܐ ܕܕܡܝܘܬܐ، ܡܘ ܚܬܝܬܐ؟ ܙܝܢ ܙܝܢ. ܡܘ ܝܐܡܪܐ؟ ܐܢ ܥܡܝܣܬܐ ܬܪܝ ܙܘܝܬ̈ܐ ܡܢ ܡܬܠܬܐ ܥܡ ܬܪܝ ܙܘܝܬ̈ܐ ܡܢ ܡܬܠܬܐ ܐܚܪܢܐ، ܐܢܐ ܬܪܝ ܡܬܠܬ̈ܐ ܡܘ ܒܗܘܝ؟ ܕܡܝܝܐ. ܕܐܬܚ ܕܝܐ موضوع ܕܬܪܝ، ܐܝܬܠܢ ܬܪܝ ܡܚܘܝܢܘܬ̈ܐ، ܕܡܘ ܕܡܝ ܬܪܝ ܡܬܠܬ̈ܐ. ܕܫܩܠܢ ܕܡܝ ܬܪܝ ܡܬܠܬ̈ܐ ܐܢ ܥܡܝܣܬܐ ܬܪܝ ܙܘܝܬ̈ܐ ܥܡ ܬܪܝ ܙܘܝܬ̈ܐ ܡܢ ܡܬܠܬܐ ܐܚܪܢܐ. ܚܙܚ ܐܝܡܐ ܐܚܪܢܐ ܕܡܝ ܬܪܝ ܡܬܠܬ̈ܐ. ܬܪܝ، ܡܦܠܚܬܐ ܕܕܡܝܘܬܐ. ܦܪܥܬ 199. ܐܝܬܠܢ ܛܘܦܣܐ. ܐܝܬܠܢ ܓܘ ܟܬܒܐ ܣܘܪܬ، ܡܒܝܢ ܓܡܠ ܠܡܕ ܕܠܬ، ܠܐ ܟܬܝܒ ܠܘܟ ܥܡܝܣܬܐ، ܟܬܒܬ ܠܗ ܪܡܙܐ ܕܥܡܝܣܬܐ ܥܡ ܓܡܠ ܡܝܡ ܠܡܕ. ܐܝܬܠܢ ܪܘܫܡܐ ܕܝܗ، ܝܥܢܝ ܪܣܡܚ ܠܗ. ܕܐܬܚ ܠܐܟܐ، ܐܝܬܠܢ ܐܡܪܐ ܡܒܝܢ ܬܪܝ ܡܬܠܬ̈ܐ ܕܠܐ ܡܘܕܝ ܝܠܗ ܕܡܝܝܐ ܘܟܬܘܒ ܚܡܘܬܐ ܕܕܡܝܘܬܐ. ܩܕܡ ܕܐܬܚ ܠܐܘܐ ܐܝܬܠܢ ܡܚܘܝܢܝܬܐ ܕܕܡܝܘܬܐ ܕܐܠܥܐ، ܐܠܥܐ، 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 ܡܘ ܝܐܡܪܐ؟ ܐܡܪܐ ܐܢ ܠܚܡܝ ܬܠܬܐ ܐܠܥܐ ܡܢ ܡܬܠܬܐ ܥܡ ܬܠܬܐ ܐܠܥܐ ܡܢ ܡܬܠܬܐ ܐܚܪܢܐ، ܒܗܘܝ ܐܢܐ ܬܪܝ ܡܬܠܬ̈ܐ ܡܘܕܝ؟ ܕܡܝܝܐ. ܝܥܢܝ ܡܘܕܝ ܝܠܗ ܠܚܡܝ؟ ܡܘܕܝ ܝܠܗ ܡܥܢܝܐ ܕܠܚܡܝ؟ ܝܥܢܝ ܐܢ ܐܬܐ ܠܢ ܐܘܐ ܡܬܠܬܐ ܩܕܡܝܐ ܝܠܗ، ܕܥܒܕܢ ܠܗ ܒܪܢܓܐ ܣܡܘܩܐ، ܐܘܐ ܡܬܠܬܐ ܬܪܝܢܐ ܝܠܗ. ܡܘܕܝ ܡܥܢܝܐ ܕܠܚܡܝ؟ ܓܡܠ ܕܠܬ، ܐܝܢܝ ܝܠܗ ܐܚܘܬܘܬܝܐ ܕܝܗ ܓܘ ܕܐܘܐ ܡܬܠܬܐ ܐܚܪܢܐ، ܐܘ ܒܪܩܘܒܠܝܐ ܕܝܗ ܓܘ ܕܐܘܐ ܡܬܠܬܐ ܐܚܪܢܐ ܝܠܗ ܓܡܠ ܠܡܕ. ܐܢ ܡܦܘܠܓ ܠܝ ܓܡܠ ܕܠܬ ܥܠ ܓܡܠ ܠܡܕ، ܦܠܓܢ ܓܡܠ ܕܠܬ ܥܠ ܐܚܘܬܘܬܝܐ ܕܝܗ ܓܘ ܡܬܠܬܐ ܡܝܠܢܐ ܓܡܠ ܠܡܕ، ܠܙܡ ܦܠܛ ܠܝ ܫܘܐ ܡܢ ܕܠܬ ܠܡܕ، ܐܚܘܬܘܬܝܐ ܕܝܗ ܓܘ ܡܬܠܬܐ ܐܚܪܢܐ ܐܝܢܝ ܝܠܗ؟ ܠܡܕ ܡܝܡ. ܘܦܠܛ ܠܝ ܫܘܐ ܐܠܥܐ ܬܠܝܬܝܐ ܓܡܠ ܠܡܕ، ܦܠܝܚ ܐܚܘܬܘܬܝܐ ܕܝܗ ܓܘ ܡܬܠܬܐ ܐܚܪܢܐ ܝܠܗ ܓܡܠ ܡܝܡ. ܟܠܗ ܠܙܡ ܦܠܛܝ ܫܘܝܐ. ܐܢ ܦܠܛ ܠܗ ܫܘܝܐ، ܡܥܢܝܐ ܕܝܗ ܐܢܐ ܬܪܝ ܡܬܠܬ̈ܐ ܡܘܕܝ ܝܠܗ؟ ܕܡܝܝܐ ܝܠܗ. ܕܐܬܚ ܚܙܚ ܕܘܙ ܕܡܝܝܐ ܝܠܗ ܝܢ ܠܐ. ܝܘܪܟܐ ܕܓܡܠ ܕܠܬ ܟܡܐ ܝܠܗ؟ ܐܪܒܥܐ. ܚܙܝܐ ܝܬܘܢ. ܐܟܐ ܓܘ ܕܐܘܐ ܥܠܝܐ ܬܠܬܢܝ ܬܘܪܐ، ܟܠܗ ܐܝܢܝ ܡܬܠܬ̈ܐ ܐܬܐ ܠܗ ܓܡܠ ܕܠܬ ܠܡܕ، ܗܘ ܩܕܡܝܐ. ܬܚܬܝܐ ܐܢ ܚܙܚ ܐܠܥܐ ܕܝܢܝ ܝܠܗ، ܡܬܠܬܐ ܬܪܝܢܐ ܝܠܗ ܓܡܠ ܠܡܕ ܬܢܝܢ. ܓܡܠ ܕܠܬ ܐܪܒܥܐ ܝܠܗ. ܦܠܚ ܓܡܠ ܠܡܕ ܐܫܬܐ ܝܠܗ. ܐܪܒܥܐ ܦܠܚ ܐܫܬܐ ܟܡܐ ܦܠܛܐ؟ ܥܠ ܬܪܝ ܬܪܝ، ܥܠ ܬܪܝ ܬܠܬܐ، ܦܠܛܐ ܬܪܝ ܥܠ ܬܠܬܐ. ܕܐܬܚ ܦܠܛܚ ܬܝܒܘܪܐ ܬܪܝܢܐ، ܕܠܬ ܠܡܕ ܥܠ ܠܡܕ ܡܝܡ. ܕܠܬ ܠܡܕ ܟܡܐ ܝܠܗ؟ ܬܠܬܐ ܝܠܗ. ܥܠ ܠܡܕ ܡܝܡ ܟܡܐ ܝܠܗ؟ 4.5 ܝܠܗ. ܐܘ ܦܪܘܫܐ ܡܙܝܥܚ ܠܗ ܚܕ ܒܝܬܐ ܠܝܡܝܢܐ، ܕܐܬܚ ܐܦ ܐܟ ܐܝܬܠܢ ܦܪܘܫܐ ܙܝܥܚ ܠܗ ܚܕ ܒܝܬܐ ܠܝܡܝܢܐ، ܦܦܝܫܐ 30، 30 ܦܠܚ 45، ܬܪܝ ܩܒܠܝ ܦܠܚܬܐ ܥܠ ܚܡܫܐ، ܦܠܛܐ ܐܫܬܐ ܥܠ ܚܡܫܐ ܬܫܥܐ، ܘܐܝܬ ܚܕ ܩܕܡܬܐ ܐܚܪܬܐ، ܥܠ ܬܠܬܐ ܬܪܝ، ܥܠ ܬܠܬܐ ܬܠܬܐ، ܦܦܠܛܐ ܠܝ ܗܪ ܬܪܝ ܥܠ ܬܠܬܐ. ܦܝܫܐ ܠܝ ܐܚܪ ܬܝܒܘܪܐ ܓܡܠ ܠܡܕ ܥܠ ܓܡܠ ܡܝܡ. ܓܡܠ ܠܡܕ ܟܡܐ ܝܠܗ؟ ܐܫܬܐ ܝܠܗ. ܘܓܡܠ ܡܝܡ ܟܡܐ ܝܠܗ؟ ܬܫܥܐ ܝܠܗ. ܐܝܬ ܩܕܡܬܐ ܥܠ ܬܠܬܐ ܬܪܝ، ܥܠ ܬܠܬܐ ܬܠܬܐ، ܝܠܗ ܬܪܝ ܥܠ ܬܠܬܐ. ܚܙܝܐ ܝܘܚ ܟܠܝܗܝ ܦܠܛܐ ܝܠܗ ܚܕ ܡܢܝܢܐ، ܐܝܕܢ ܠܚܝܡܐ ܝܠܗ. ܐܝܕܢ ܒܗܘܝ ܐܢܐ ܬܪܝ ܡܬܠܬ̈ܐ، ܒܗܘܝ ܡܬܠܬ̈ܐ ܡܘܕܝ؟ ܕܡܝܝ̈ܐ، ܣܒܒ ܠܚܡ ܠܗ ܬܠܬܐ ܐܠܥ̈ܐ ܡܢ ܡܬܠܬܐ ܩܕܡܝܐ ܥܡ ܬܠܬܐ ܐܠܥ̈ܐ ܡܢ ܡܬܠܬܐ ܬܪܝܢܐ. ܐܘܐ ܡܢܝܢܐ ܕܝܠܗ ܦܠܝܛܐ ܠܝ ܬܪܝ ܥܠ ܬܠܬܐ، ܩܪܝ ܠܗ ܦܚܡܘܬܐ ܕܕܡܝܘܬܐ. ܩܪܝ ܠܗ ܦܚܡܘܬܐ ܕܕܡܝܘܬܐ. ܩܪܝ ܠܗ ܦܚܡܘܬܐ ܕܕܡܝܘܬܐ. ܗܕܟ ܐܡܪ ܠܝ ܡܒܝܢ ܐܢܝ ܙܘܝܬܐ ܓܡܠ ܠܡܕ ܕܠܬ، ܐܝܐ ܙܘܝܬܐ ܠܙܡ ܡܒܝܢܚ ܠܗ ܥܡ ܣܛܝܠܐ ܡܢ ܓܡܠ ܡܝܡ ܠܡܕ. ܫܪܚܚ ܠܗ على السريع. ܓܘ ܡܬܠܬܐ ܓܡܠ ܠܡܕ ܕܠܬ، ܐܝܬܠܘܟ ܓܡܠ ܠܡܕ، ܓܡܠ ܠܡܕ ܕܠܬ ܒܪܩܘܒܠ ܕܐܢܝ ܝܠܗ؟ ܒܪܩܘܒܠ ܓܡܠ ܕܠܬ ܝܠܗ. ܘܓܡܠ ܕܠܬ ܝܠܗ ܐܚܘܬܘܬܝܐ ܡܢ ܓܡܠ ܠܡܕ ܓܘ ܡܬܠܬܐ ܬܪܝܢܐ. ܓܡܠ ܠܡܕ ܒܪܩܘܒܠ ܕܐܢܝ ܙܘܝܬܐ ܝܠܗ؟ ܓܡܠ ܡܝܡ ܠܡܕ. ܐܝܕܢ ܐܘܐ ܙܘܝܬܐ ܘܐܝܐ ܙܘܝܬܐ ܡܘ ܦܝܫܝ؟ ܥܡܝܨܐ ܝܠܗ. ܠܦܘܬ ܕܐܘ ܡܢܕܝ ܕܩܡ ܫܪܚܚ ܠܗ. ܚܕܐ ܓܗܐ ܐܚܪܬܐ ܬܢܝܢܐ، ܓܘ ܡܬܠܬܐ ܓܡܠ ܠܡܕ ܕܠܬ، ܐܝܬܠܘܟ ܓܡܠ ܠܡܕ ܕܠܬ ܝܠܗ ܙܘܝܬܐ ܒܪܩܘܒܠܝܬܐ ܕܐܢܝ ܐܠܥܐ؟ ܓܡܠ ܕܠܬ. ܘܓܡܠ ܕܠܬ ܝܠܗ ܐܚܘܬܘܬܝܐ ܡܢ ܓܡܠ ܠܡܕ ܡܢ ܡܬܠܬܐ ܐܚܪܢܐ. ܓܡܠ ܠܡܕ ܝܠܗ ܒܪܩܘܒܠ ܕܐܢܝ ܙܘܝܬܐ ܓܘ ܡܬܠܬܐ؟ ܓܡܠ ܡܝܡ ܠܡܕ ܝܠܗ ܒܪܩܘܒܠ ܙܘܝܬܐ ܓܡܠ ܡܝܡ ܠܡܕ. ܒܗܘܝ ܐܢܐ ܬܪܝ ܙܘܝܬ̈ܐ ܥܡܝܨܐ ܠܦܘܬ ܕܐܘܐ ܡܢܕܝ. ܒܣܝܡܐ ܪܒܐ.